ଭେଡ଼େନ୍ ଟିଭି। ଗୋଟେ ନୂଆ ବସ୍ ଚାଲୁଛେ ଆର୍ ଆପଣ ତାଙ୍କର ପହେଲା ଯାତ୍ରୀ ଆଜି ଦିନର। ଆପଣ କେତେ ଖୁସି ଅଛନ୍ ସାର୍? ଆମେ ବହୁତ ଖୁସି ଅଛୁ। ତ କେନ୍ତା ଲାଗୁଛେ କି ଭେଣେରୁ ବସ୍ଟେ ଯିବା, ଇନୁ ଆପଣ ଖାଇବେ, ପିଇବେ, ବାହାରବେ, ମାନେ ରାଇଟ୍ ଟାଇମ୍ରେ ବାହାରବେ? ଆଗର ଦିନରେ ଥିଲା ବରଗଡ଼ ଯାଉଥିଲେ, ବରଗଡ଼ରୁ ବାହାରୁଥିଲେ, ତ କେନ୍ତା ଲାଗୁଛେ ଆପଣଙ୍କୁ? ନାଇଁ, ଏଇଠି ପାଖରୁ ବାହାରିଲା, ଆମ ଘର ପାଖ ନିକଟ ପାଖରୁ, ଆଉ ଭଲ ଲାଗୁଛି ଆମକୁ। ଆଉ ଝିଅ, ଆପଣ କେତେ ଖୁସି ଅଛନ୍ତି କି କେମିତି ଲାଗୁଛି କ'ଣ କି ଏଇଠୁ ବସ୍ ବାହାରୁଛି, ଆପଣ କେମିତି କ'ଣ ଲାଗୁଛି ଆପଣଙ୍କୁ? ଭଲ ଲାଗୁଛି। ଭଲ ଲାଗୁଛି ନାଇଁ? ଏଇଠୁ ବସିବେ, ଖାଇବେ, ପିଇବେ, ଯିବେ। ଭେଡ଼େନରୁ ଚାଲଲା ବସ୍, ସିଧା ଚାଲବା ଭୁବନେଶ୍ୱର। ଉପକୃତ ହେବେ ଶହ ଶହ ଅଞ୍ଚଳବାସୀ। ତାର ସାଙ୍ଗେ ଉପକୃତ ହେବେ ପାଠ ପଢ଼ଲା ଛୁଆ, ହସ୍ପିଟାଲ ଯାଉଥିବାର ଲୋକ୍ ତଥା ଆର୍ କେତନି କେତେ। ଗଲା କାଲ୍ ବେଲବୁଡ଼ୁ ମାନେ ସନ୍ଧ୍ୟା 8 ଠାନୁ ଭେଡ଼େନ ବସ୍ ଷ୍ଟେସନନୁ ମୂଲ ହେଲା ବସ୍ ସେବା। ଆର୍ ବସ୍ର ନାଁ ହେଲା ସାଇଶ୍ରୀ ବସ୍। ଫିତା କାଟି ମୂଲ କଲେ ସମାଜସେବୀ ଲକ୍ଷ୍ମୀ ରଥ। ଆର୍ ତାକର ସାଙ୍ଗେ ମାନ୍ୟଗଣ୍ୟ ବ୍ୟକ୍ତି ଭିତରେ ଥିଲେ ସ୍ୱାଧୀନ ରଥ, ଦଶରଥ ମେହେର, ବୁଲୁ ଦାସ, ରାଜେଶ ବରେଇ, ଈଶ୍ୱର ସାହୁ, ବଂଶୀ ମେହେର, ଅଶୋକ ଷଡ଼ଙ୍ଗୀ, ଉମାକାନ୍ତ ମହାକୁର, ଚଣ୍ଡୀ ଦେହେରୀ, ପ୍ରେମ ପ୍ରକାଶ ପୁରୋହିତ, ବିଜୟ ମେହେର, ଟଙ୍କ ମେହେର ଆର୍ ଶହ ଶହ ଲୋକ୍ ଯୋଗ ଦେଇଥିଲେ। ଆସୁନ୍ ଶୁନମା କାଣା କହୁଛନ୍ ଯେ ଯାତ୍ରୀ ସାଙ୍ଗେ ବସ୍ ମାଲିକ୍, ଆଉ ତାକର ସାଙ୍ଗେ କଥା ହେବେ ଲକ୍ଷ୍ମୀ ରଥ, ଯେ କି ଫିତା କାଟିକରି ବସ୍କେ ଆରମ୍ଭ କଲେ। ନାଇଁ, ଦେଖୁନ୍, ଆଜି ତ ଗୁଟେ ଖୁସିର ଦିନ ହେ। ମୁଇଁ ଭେଡ଼େନ ଜନସାଧାରଣକୁ ଧନ୍ୟବାଦ ଦେମି ଯେ ସେମାନେ ଆଜି ଇନ୍ତା ଗୁଟେ ଟାଇମ୍ରେ ମତେ ସ୍ମରଣ କଲେ। ଇ ଅଞ୍ଚଳ ନେତା ଆମର ଯେନ୍ ଦଶରଥ ମେହେର, କିଶୋର ମେହେର, ତାପରେ ଆମର ରାଜେଶ ବରେଇ, ଚଣ୍ଡୀ ଦେହେରୀ, ବଂଶୀ ମେହେର, ସ୍ୱାଧୀନ ରଥ, ଆମ ଲୁହାଖେଡ଼ ପଞ୍ଚାୟତର ସରପଞ୍ଚ ଉମାକାନ୍ତ, ସମସ୍ତଙ୍କର ଦେଖୁନ୍ କେତେ ଉତ୍ସାହରେ ସବୁ ଅଛନ୍ ଯେ ଆଜି ମୁଇଁ ଭାବୁଛେଁ ଆଜି ଗୁଟେ ଭେଡ଼େନର ବିକାଶର ଆଜି ଗୁଟେ ଶୁଭ ମୁହୂର୍ତ୍ତ ବାହାରଲା। ଆର୍ ଆଜଠାନୁ ଭେଡ଼େନ ଏତେ ଅଗ୍ରଗତି କରବା ଯେ ଲୁକେ ସବୁଦିନ ଲାଗି ଭେଡ଼େନକେ ମନେ ପକାବେ। ପୁଣି ଭେଡ଼େନ ଯେନ୍ତା ଆମେ ଭାବୁଛୁଁ, ଭେଡ଼େନକେ ଓଡ଼ିଶାର ଯେନ୍ତା ଗୁଟେ ପ୍ରଥମ ଟାଉନ ଭାବେ ନିର୍ମାଣ କରମୁ, ସେଥିପାଇଁ ଆଜିର ମୂଳଦୁଆ ପଡ଼ଲା। ଏବଂ ରାଜଧାନୀକେ ଡାଇରେକ୍ଟ ଗୁଟେ ବ୍ଲକ ହେଡକ୍ୱାର୍ଟରରୁ ବସ୍ ଯୋଉଟେ ଚଲବା, ଏଟା ଶୁଭାରମ୍ଭ ହେଲା ଏବଂ ଏଥିରେ ଅଞ୍ଚଳରେ ଗୁଟେ ହସର ଲହରୀ ଖେଲବା ଏବଂ ଆଗାମୀ ଦିନରେ ଇନ୍ତା ବହୁତ ଗୁଡ଼େ ଉନ୍ନତିମୂଳକ କାର୍ଯ୍ୟ ହେବା। ବ୍ଲକ ହେଡକ୍ୱାର୍ଟର ଯେହେତୁ ଭେଡ଼େନ ହେ, ତ ଭେଡ଼େନ ବହୁତ ଅଞ୍ଚଳର ବହୁତ ଲୋକଙ୍କର କାମ ପଡ଼ୁଛେ ରାଜଧାନୀରେ ଭୁବନେଶ୍ୱରରେ। ତ ଆମକୁ କାଣା କରା ପଡ଼ୁଥିଲା, ଆମେ ବସ୍ରେ କିମ୍ବା ଟ୍ରେନ୍ରେ ଯିବାର୍ ଲାଗି ଆମକୁ ଭେଡ଼େନ ଯିବା ହିଁ ପଡ଼ୁଥିଲା, ରାତି ରହା ପଡ଼ୁଥିଲା। ତ ରାତି କେନ୍ସି ଜାଗାରେ ଆମେ ରହିକି ତାପରେ ଯାଉଥିଲୁ। ତାପରେ ଯେତେବେଲେ ଆଉଥିଲୁ, ସକାଲୁ ସକାଲୁ ପହଞ୍ଚେଇ ଦଉଥିଲା ବରଗଡ଼କେ। ସକାଲୁ ଭେଡ଼େନକେ ଆଉ ଗମନାଗମନ ସୁବିଧା ନାଇଁ ଥିବାର୍ ଲାଗି ଆମକୁ ବହୁତ ପରେଶାନ ହେବାର୍ ଲାଗି ପଡ଼ୁଥିଲା। ତ ଅଞ୍ଚଳବାସୀଙ୍କ ଲାଗି ବହୁତ ଖୁସିର ଖବର ହେ। ମୁଇଁ ତ ପର୍ସନାଲି ବହୁତ ଖୁସି ଅଛେଁ ଯେ ଭେଡ଼େନରୁ ଆମେ ଡାଇରେକ୍ଟ ଭୁବନେଶ୍ୱର ବସ୍ଟେ ଆମର ଚଲୁଛେ ଆଉ ଚଲବା। ଅଞ୍ଚଳର ଯେତେ ବି ଲୋକ୍ ଅଛନ୍, ଆମେ ଲୋକାଲ୍ ହିସାବେ ଗୁଟେ ଗାଡ଼ିକେ ଚଲାମୁ ଆଜି। ଆଉ ଭୁବନେଶ୍ୱର ଲାଗି ପିଲା ଛୁଆମାନେ ଯେନ୍ମାନେ ଯେ କଲେଜ ପାଠ ପଢୁଛନ୍ କିମ୍ବା ଯେନ୍ମାନେ ଡାକ୍ତରଖାନା ଯାଉଛନ୍, ଲୋକଙ୍କର ବହୁତ କାମ ଅଛେ। ରାଜଧାନୀ ଯେହେତୁ ହେ, ସବୁବେଲେ ଲୋକଙ୍କର ଅସୁବିଧା ହଉଥିଲା ଭେଡ଼େନରୁ ଭୁବନେଶ୍ୱର ଯିବାର୍ ଲାଗି। ଲୋକ୍ ବରଗଡ଼ ଯାଉଥିଲେ, ବରଗଡ଼ରୁ ଫେର୍ ଟିକେଟ୍ ଫିକେଟ୍ କାଟୁଥିଲେ, ଫେର୍ ଇନ ଖାଇ ଖୁଆ କରି ବି ଯିବେ ଲୋକ୍। 8 ବଜେ ବାହାରବା ଗାଡ଼ି। ଭେଡ଼େନର ଅଞ୍ଚଳରେ ଇନ ଯେନ୍ 20-25 କିଲୋମିଟର ଦୂରରୁ ଯେତେ ବି ଗାଁ ଗଣ୍ଡା ଅଛେ, ସମସ୍ତଙ୍କର ଉପକୃତ ହେବା। ଭେଡ଼େନବାସୀ, ଅଞ୍ଚଳବାସୀ ଏତେ ବଡ଼ ସୁଯୋଗ ଦେଇଥିବାରୁ ମୁଁ ଧନ୍ୟବାଦ ମନେ କରୁଛି।